ສະຫວັດດີຄັບ ພີ່ນ້ອງທີ່ເຄົາລົບຄັບ. ມື້ນີ້ໜາວຄັກພີ່ນ້ອງ, ມື້ນີ້ໜາວ. ພີ່ນ້ອງໜາວກັນບໍ່ນໍມື້ນີ້ເນາະ? ໝໍນິຄົມກຳລັງເຮັດງານນະຄັບ, ລໍພີ່ລໍນ້ອງຜູ້ທີ່ຊິເຂົ້າມາຫາກັນ. ມີພີ່ນ້ອງທ່ານໃດທີ່ຢາກຊິຖາມກ່ຽວກັບສຸຂະພາບ ຫຼືວ່າກ່ຽວກັບສະໝຸນໄພ ກະເຊີນໄດ້ເລີຍນະຄັບເດີ. ມື້ນີ້ໝໍນິຄົມຂໍຕອບບັນຫາໃຫ້ກັບພີ່ກັບນ້ອງຜູ້ທີ່ມີຄວາມສົງໄສກັນ, ຜູ້ຕ້ອງການທີ່ຊິຖາມເລື່ອງສຸຂະພາບ, ຜູ້ຕ້ອງການຢາກຊິຄຸຍເລື່ອງສຸຂະພາບນະຄັບ ຫຼືວ່າຜູ້ຕ້ອງການຢາກຊິຖາມເລື່ອງສະໝຸນໄພຕ່າງໆນະຄັບ ພີ່ນ້ອງ ຫຍິບໂທລະສັບຂຶ້ນມາ ຫຼືຄັນຊັ້ນພີ່ນ້ອງກະເອົາປາກກາມາຂຽນເບີໂທລະສັບໝໍນິຄົມເອົາໄວ້ພີ່ນ້ອງ. ເບີໂທລະສັບໝໍນິຄົມເດີ 0923259192. ຟັງອີກເທື່ອໜຶ່ງພີ່ນ້ອງ 0923259192. ໂທເຂົ້າມາໄດ້ເລີຍພີ່ນ້ອງ, ຖາມບັນຫາເລື່ອງສຸຂະພາບນະຄັບ ຫຼືວ່າຊິເລື່ອງສະໝຸນໄພຕ່າງໆ ໝໍນິຄົມຊິຕອບໃຫ້ກັບພີ່ກັບນ້ອງ. ມື້ວານນີ້ກໍມີຜູ້ຖາມເຂົ້າມາໃນເລື່ອງຂອງເຂົ້າເຢັນເໜືອ ເຂົ້າເຢັນໃຕ້. ເຂົ້າເຢັນເໜືອມັນເປັນຈັ່ງໃດ? ເຂົ້າເຢັນໃຕ້ມັນເປັນຈັ່ງໃດ? ເຂົ້າເຢັນເໜືອກະເອົາອອກຄລິບໃຫ້ເບິ່ງກັນແລ້ວພີ່ນ້ອງ. ບາດນີ້ມື້ນີ້ກະຈັກໜ່ອຍຊິພາພີ່ນ້ອງໄປເບິ່ງເຂົ້າເຢັນໃຕ້ເດີພີ່ນ້ອງເດີ. ຊິພາພີ່ນ້ອງໄປເບິ່ງເຂົ້າເຢັນໃຕ້ກັນ. ຄັນຖ້າຫາກວ່າພີ່ນ້ອງຜູ້ທີ່ກຳລັງຕິດຕາມກັນຢູ່ ຢາກຮູ້ຈັກວ່າລະຫວ່າງເຂົ້າເຢັນເໜືອກັບເຂົ້າເຢັນໃຕ້ ມັນມີຂໍ້ແຕກຕ່າງກັນຈັ່ງໃດ ກໍຈັ່ງຄ່ອຍຕິດຕາມເດີພີ່ນ້ອງເດີ. ໝໍນິຄົມພາມາເບິ່ງແລ້ວນະຄັບ. ນີ້ຄືເຂົ້າເຢັນໃຕ້ພີ່ນ້ອງ. ນີ້ໃບມັນເດີ ນີ້ເດີ ນີ້ໃບມັນ ໃບເຂົ້າເຢັນໃຕ້ພີ່ນ້ອງ. ບາດນີ້ພາພີ່ພານ້ອງມາເບິ່ງຕົ້ນມັນແລ້ວ ບາດນີ້ຊິພາໄປເບິ່ງຫົວມັນເດ້ພີ່ນ້ອງ. ບາດນີ້ຫົວເຂົ້າເຢັນໃຕ້ນີ້ເປັນຈັ່ງໃດ? ໄປພີ່ນ້ອງ ບາດນີ້ໄປເບິ່ງພ້ອມໆກັນ. ນີ້ຄືເຂົ້າເຢັນໃຕ້ພີ່ນ້ອງ, ນີ້ຫົວເຂົ້າເຢັນໃຕ້ເດີ ນີ້ເດີ, ນີ້ຄືຫົວເຂົ້າເຢັນໃຕ້. ໃຫ້ພີ່ນ້ອງບ້ານເຮົາໄດ້ເບິ່ງໄດ້ເຫັນກັນນະຄັບ. ນີ້ຄືຫົວເຂົ້າເຢັນໃຕ້ນະຄັບ. ກະຂອບຄຸນຫຼາຍໆ ພີ່ນ້ອງທີ່ເຂົ້າມາເບິ່ງເດີ, ຂອບຄຸນຫຼາຍໆ ທີ່ເຂົ້າມາຊົມ. ຂອບຄຸນຄັບ. ສະຫວັດດີຄັບ.